my channel. ଆଜି ମୁଇଁ ଆସିଛେଁ ଭୁବନେଶ୍ୱରର ଷ୍ଟେଟ୍ ମ୍ୟୁଜିୟମ୍। ତ ମୁଇଁ ଭିତରକେ ଯିମି ଆଉ ମୁଇଁ କାଣା ଏନ୍ଜୟ କରିଛେଁ, ଚାଲ ଆପଣମାନଙ୍କୁ ଦେଖାମି। ଏଇଟା ହେଲା ଏଣ୍ଟ୍ରି ଗେଟ୍‌ଟା। ଏଠି ଆମର ଟିକଟ ଜଣେଙ୍କର ଲାଗି ହେଲା 20। ଆଉ କାଣା ନଉଛନ୍ ସେମାନେ ଏକ୍ସଟ୍ରା ଚାର୍ଜ, ମୋବାଇଲ ଲାଗି ଏକ୍ସଟ୍ରା 10 ନଉଛନ୍, ଯେନ୍ଟା କି ମୁଇଁ ପେ କରିଛେଁ। ଏଟା ଫ୍ରଣ୍ଟ ଭ୍ୟୁ ଅଛେ। ବହୁତ ସୁନ୍ଦର ଲାଗୁଛେ। ହଁ, ବିନ୍ଦାସ ଫଟୋ ଉଠାଅ। ଏଇଟା ହେଲା କେତେ କେତେ ବର୍ଷର। ତ ଆମେ ଏନ୍ତା ଭିତରେ ଭିତରେ ଯାଉଥିମା, ଆଉ ବହୁତ ସାରା ଏନ୍ତା ବହୁତ ବଢିଆ ସଜା ହେଇଛେ, ଆଉ ସବୁ ଯେନ୍ଟା ଆଗର ରଖା ହେଇଛେ, ସବୁରେ କିଛି ନା କିଛି ଲେଖା ହେଇଛେ। ଯେନ୍ତା ଏଇଟା ଲେଖା ହେଇଛେ ଆସ୍ତିକ ଜରତ୍କାରୁ, ଆସ୍ତିକ ଜରତ୍କାରୁ, ସବୁ ଜିନିଷରେ କିଛି ନା କିଛି ଲେଖା ହେଇଛେ। ଆଉ ବହୁତ ବଢିଆ ସବୁ ତାର କାମ ମାନେ କରାହେଇଛେ, ତାର କାରୁକାର୍ଯ୍ୟ ମାନେ ଦେଖିଲେ ପୁରା ବହୁତ ଖୁଶ ହେଇଯିବେ, ବହୁତ ବଢିଆ କରାହେଇଛେ। ମତେ ବହୁତ ଭଲ ଲାଗୁଛେ ସବୁ ଜିନିଷ। ଏଟା ହଉଛେ ଶିଶୁପାଲଗଡ଼ର ଏକ ନମୁନା, ଯେନ୍ଟା କି ବହୁତ ବଢିଆ ହେଇଛେ ସେଟା ବି। ସବୁ ଟାଇପରେ ଅଲଗା ଅଲଗା ଡିଫରେଣ୍ଟ ଡିଫରେଣ୍ଟ କିଛି କିଛି ରଖା ହେଇଛେ ଆଉ ବହୁତ ବଢିଆ କରାହେଇଛେ ସବୁ କାମ। ପାଖରୁ ଦେଖୁଛେଁ, ପୁରା ଦେଖୁବେ, ବହୁତ ବଢିଆ ହେଇଛେ। ପ୍ଲିଜ ମୋର ନେଲ୍ ପଲିଶକେ ଇଗ୍ନୋର କରବେ। ଏଟା ଗୋଟେ ମତେ ବହୁତ ଡିଫରେଣ୍ଟ ଲାଗୁଛେ। ଏଟା ସବୁ ସ୍କୁଲର ଛୁଆମାନେ ଆସିଥିଲେ। ଲିପି ତତ୍ତ୍ୱ ବିଭାଗ। ତ ଯେତେ ସବୁ ଆମେ ଷ୍ଟାର୍ଟିଂରୁ ଲେଖା ଲୁଖି ଯେନ୍ଟା ଶିଖା ହେଇଛେ, ସେ ସବୁ ଜିନିଷ ଷ୍ଟାର୍ଟିଂରୁ ଦିଆ ହେଇଛେ। ଫାର୍ଷ୍ଟ ଷ୍ଟାର୍ଟିଂରେ ଇନ ସବୁ କରୁଥିଲେ ସେମାନେ, ଏଟା ମାନେ ବି ଦିଆ ହେଇଛେ, ଇ ସବୁ ମାନେ ବି ଦିଆ ହେଇଛେ ଷ୍ଟାର୍ଟିଂରୁ। Last final. Step by step କେନ୍ତା କରି ଆମର ସବୁ ଆସିଛେ ଲେଖାଟା, ସେଟା ଦିଆ ହେଇଛେ। ବଢିଆ ହେଇଛେ ସବୁ ଜାଗାଟା, ପୁରା ସବୁକେ ପୁରା ମସ୍ତ ଷ୍ଟୋର କରିକିନା ରଖା ହେଇଛେ ସବୁ। ଫାର୍ଷ୍ଟ ଟାଇମରେ ଯେନ୍ ସବୁ ଲେଖା ସବୁ ତାଳ ପତ୍ର, ତାମ ପତ୍ର କହୁଥିଲେ, ସେ ଜିନିଷ ମାନେ ସବୁ ଇନ ଅଛେ। ଆଉ ଏଇଟା ଆମର କୁନୁ ବାବୁ, ଏଇ! ବାବୁ, ଚାଲ, ଆଗକେ ଯିମା। ଆସ। ଯୁଗର ମୁଦ୍ରା ସବୁ କଏନ ବି କେତେ ଚେଞ୍ଜ ହେଇଥିଲା ଆସିଛେ, ତ ମୁଇଁ ଆପଣମାନକେ ସେଟା ଦେଖଉଛେଁ। ଏଇଟା ହେଲା କଲଚୁରୀ ମୁଦ୍ରା, ହେଲା ଚକ୍ରକୋଟାର ନାଗବଂଶୀୟ ମୁଦ୍ରା। କୁନୁ ବାବୁ, କାଣା ଦେଖୁଛ? ହଁ, ପୁରା ଅରିଜିନାଲ ସବୁ। ଗୋବର ପକ୍ଷୀ। ଓ, କାଣା? ଓଟ ପକ୍ଷୀ। Oh God. Jungle cat. Himalayan panda, panda. Buddha, otter, କଏଲ, ଗାଇ, ବହୁତ ସୁନ୍ଦର ଲାଗୁଛେ। ଆପଣମାନକୁ ମୋର ଆଜିର ବ୍ଲଗ୍ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ କରି କହେବେ, ଆଉ ଏନ୍ତା ନେକ୍ସଟ ମୋର ଭିଡିଓ ମାନକୁ ଦେଖୁଥିବେ। Thank you.